ຫວັດດີ FC ຊ່ອງດີມສະວິດ MDF ກັບຊ່ອງເພຈດີມສະວິດ MDF. ມື້ນີ້ເຮົາມາຕັ້ງພານຄັບ. ເອົາໂຕນັ້ນກໍໄດ້ ນັ້ນເບີ 27 ໂຕບໍ່ຊັ້ນກໍໂຕໃຫຍ່ ໂຕໃຫຍ່. ດຽວຊິພາຕັ້ງພານນະຄັບ. ເອົາຂັດອອກກ່ອນ. ເຮົາຊິຕັ້ງໄປໄຖຮ່ອງສວນຢາງຄັບ ເພື່ອທີ່ຊິໃສ່ປຸ໋ຍນະຄັບ. ໂດຍການຕັ້ງຈະເຮັດໃຫ້ມັນກິນແຄ່ພານດຽວ ເຕັມທີ່ບໍ່ໃຫ້ກິນເກີນສອງພານນະຄັບ. ເພາະວ່າແຄ່ຈະເຮັດຮ່ອງຊື່ໆ ບໍ່ໄດ້ໄຖ ຄືເຮົາໄຖທຳມະດານະຄັບ. ການຕັ້ງກໍຄືເຮັດຄືຈັ່ງເຮົາເອົາໄປຕັ້ງຍົກຮ່ອງມັນເລີຍນະ. ເວລາເຮົາຕັ້ງຍົກຮ່ອງມັນເຮັດຈັ່ງໃດ ເຮົາກໍເຮັດຈັ່ງແບບນັ້ນແຫຼະ. ຕອນນີ້ກຳລັງເອົານັອດຂັດທ້າຍລົງ ເພາະວ່າຖ້າເຮົາຂັນແຂນກາງອອກເລີຍນີ້ ມັນຈະໄປກົດທ້າຍແຮງໂພດນະ. ດຽວສະປຣິງມັນອ່ອນລ້າອ່ອນໂຕຄັບ ມັນຖືກກົດຫຼາຍ. ຫຼັງຈາກທີ່ຂັນກຽວລົງແລ້ວນະ ດຽວເຮົາກໍຈະເອົາພານລົງໂຕນີ້. ດຽວຈະເອົາພານລົງ ແລ້ວມາຄາຍແຂນກາງອອກ. ບາດນີ້ເຮົາຈະຢັນແຂນກາງອອກຄັບ. ຂັນນັອດອອກ ເຮົາກໍຈະໝູນອອກຄັບ ຍືດແຂນກາງອອກ ເອົາໃຫ້ມັນແບບສຸດໆໄປເລີຍ. ຍົກແຂນຂຶ້ນອີກ ຍົກແຂນຂຶ້ນ ບໍ່ຕ້ອງເອົາຂຶ້ນຫຼາຍເດີ. ພໍ ເອົາລົງອີກ. ເຮົາກໍຈະຕັ້ງຄືຈັ່ງເອົາໄປຍົກຮ່ອງເລີຍນະຄັບ. ສີ່ໃບໜ້າຈະລອຍນະຄັບ ສອງໃບໜ້າ ມັນຈະກິນແຄ່ສອງໃບໜ້ານະ. ຖ້າເຮົາເອົາລົງມາໃຫ້ມັນກິນໃບດຽວ ເວລາຍົກພານຂຶ້ນສຸດເນີ້ຍ ຄັດທ້າຍມັນຈຸດິນຄັບ. ເພາະສະນັ້ນເນີ້ຍ ກໍຕ້ອງເອົາມັນກິນສອງໃບ. ເວລາຍົກມັນກໍຈະ ຄັດທ້າຍມັນຈະລອຍຈາກດິນຂຶ້ນປະມານນີ້ລະມັ້ງ ນີ້ ປະມານນີ້ ຄືບກວ່າ. ຫຼັງຈາກນັ້ນເຮົາກໍລັອກໄວ້ ແລ້ວກໍພ້ອມໄປໄຖ.